ທຸກຢ່າງຈະມີສອງດ້ານສະເໝີ. ໜ້າມືກໍຈະມີຫຼັງມື, ມີທາງໃນກໍຈະມີທາງນອກ. ມີຄວັນກໍຕ້ອງມີໄຟ, ມີໄຟກໍຕ້ອງມີຄວັນ. ມັນເປັນສັດຈະທຳ, ຕ້ອງອາໄສກັນເກີດ. ໝາຍເຖິງຖ້າມີຄວາມເຫັນຖືກ ກໍຕ້ອງມີຄວາມເຫັນຜິດ, ມັນເປັນຄູ່ກັນ. ພະພຸດທະເຈົ້ານັ້ນເພິ່ນຊອບຂອງຫອມ, ເພິ່ນບໍ່ຊອບຂອງເໝັນ. ເພາະສະນັ້ນການບູຊາພະລັດຕະນະໄຕ ໃຫ້ເອົາຂອງຫອມໄປບູຊາ, ບໍ່ໄດ້ໝາຍເຖິງໃຫ້ເອົາດອກໄມ້ໄປບູຊາ. ດອກໄມ້ເປັນວັດຖຸ, ເປັນແຄ່ຮູບ. ຂອງຫອມນັ້ນໝາຍເຖິງຄວາມດີ ທັງກາຍ, ທັງວາຈາ, ທັງເຈດຕະນາ, ນັ້ນຄືຂອງຫອມ.